ना अबे तू सरा मस्त बड़ भूल करिछु और जो भूल के प्रायश्चित नहीं आप बड़ छो बोली शिवा कमरिया मंगल खाइ दे सेडा जदि तो निज जो होइतंता मोर जमानु जियो नाही रे अरे भगवान जानी सुनी जदि झियो देई ना ना तू सरा भाड़ुआ ना तू भी धंधारे लगाई नहीं थंतो अवस्था करी छड़ी कटला वाला मार देबे मारे भूल का न करी में बाबा मारे भूल का न करी मकान फतेहपुर
ଭଉଣୀ ବାପାର ପରିଚୟ ପାଇବା ପୂର୍ବରୁ ମାଟା ଚାଲିଗଲା। ମୋ ମାର ଶବ ପାଖରେ ମୋର କୁନି ଭଉଣୀଟା କହି କହି କାନ୍ଦୁଥାଏ। ମୁଁ ଶେଷକୁ ବଞ୍ଚି ରହିଲି ଭାଇ, ବଞ୍ଚି ରହିଲି। କାନ୍ଦନା ରେ ବାବା କାନ୍ଦନା। ଦିନେ କଷ୍ଟେ ମଷ୍ଟେ ମୋ ଭଉଣୀକି ମୁଁ କଲେଜରେ ପାଠ ପଢେଇଲି। କଲେଜରୁ ଫେରିଲା ବେଳେ ସହର ବାଘ ଗୁଡାକ ମୋ ଭଉଣୀର କଞ୍ଚା ମାଂସ ଗୁଡାକ ଚିଲମିଲିକିରି ଖାଇଗଲେ ସେମାନେ। ଆଉ ଏ ମେଘା ଏକା ରହିଲା ଭାଇ, ଏକା। କହିଲି ପରା ବାବୁଆ କାନ୍ଦନା ଜମା କାନ୍ଦନା। ବୁଝୁଛି ମତେ ସେମାନେ ମିଳିଯିବା। ମୁଁ ତାକୁ ଜନ୍ମ ଛାଡ଼ିବିନି। ମୋ ଭଉଣୀ ଯୋଉ ଟ୍ରେନ୍ ଲାଇନରେ ପକାଇ ଚାଲି ଯାଇଥିଲେ, ସେଇଦିନ ଠାରୁ ଏ ସମାଜର ସମସ୍ତ ଝିଅ ଗୁଡାକ ମତେ ମୋ ନିଜର ଭଉଣୀ ପରି ଡାକନ୍ତି। ଏ ଭାଇ ତତେ ଗୋଟେ କଥା କହୁଛି, ତୁ ଆଉ ଯୋଉ ଧନ୍ଦା କରୁଛୁ କହ। ତୁ କହିବୁ ତ କୋଉ ମନ୍ତ୍ରୀ ତାକୁ ଠେଣ ଲେଖା ଜମା ପ୍ରତିବାଦ କରିବନି। କୋଉ ଲୋକ ମର୍ଡର କରିବାର ଅଛି କହ, ଏନାକା ସାଙ୍ଗେ ସାଙ୍ଗେ ମର୍ଡର କରିବ। ହେଲେ ତୁ କୌଣସି ଝିଅ ବୋହୂକୁ କନ୍ଦେଇବୁନି, ତା ନହେଲେ ଏ ମେଘା ତା ଭଣ ଟାକ ଶୁଖିଯିବ। ଆଉ ସେଦିନ ମେଘା ସହିତ ତୋର ପଟି ହେଇଯିବ ଭାଇ, ତୋର ପଟି ହେଇଯିବ। मत से लड़के आसिलानी खाई अपेक्षा करती कहला के अपेक्षा करी नहीं दासी मारिलो ने तोरारे गोड़ हाथ बांधी ट्रक रे फपाड़ी देबी जे ओडिसा रु सीधा बिहार पासला शिव बाबू घर पर दादा खड़ी व्यस्त होतबे मते मो घर को जीवा को हम एटा शीघ्र पाने दी बुझे तंगो भोनी का तो पता आसिला तू एठी रह तू पछे जीव ए भाई तू ता भाव ता भौनी रो जो कामना दिला ना आकुशे कामना लंगे दिया ना